ເກີດຂ່າວຮ້າຍ ດິນໃນຖ້ຳທີ່ສອງຄົນຍັງຕິດຢູ່ ເລີ່ມມີການຊຸດຕົວລົງ, ເຊິ່ງເປັນອຸປະສັກໃຫຍ່ສຳລັບທີມກູ້ໄພ ເພາະວ່າມັນເພີ່ມຄວາມສ່ຽງ ແລະ ກະຄວາມອັນຕະລາຍກວ່າເດີມ. Time to share. ສຳຜັດການເດີນທາງແບບໃໝ່ ໄປກັບ Migura.com. ສະບາຍດີທ່ານຜູ້ຊົມ, ກັບມາພົບກັບລາຍການ Time to Share. ສຳລັບຫົວຂໍ້ຂ່າວທີ່ເຮົາຢາກຈະນຳສະເໜີໃນມື້ນີ້ ກໍຄືກ່ຽວຂ້ອງກັບເລື່ອງຂອງຂ່າວທີ່ວ່າອອກມາລ່າສຸດ ກໍຄືເລື່ອງຂອງດິນໃນຖ້ຳທີ່ວ່າສອງຄົນຍັງຕິດຢູ່ ເລີ່ມມີການສະໄລ ຫຼືວ່າເລີ່ມມີການຊຸດຕົວ, ເຊິ່ງວ່າເປັນອຸປະສັກໃຫຍ່ສຳລັບນັກກູ້ໄພ ເພາະວ່າມັນເພີ່ມທັງຄວາມສ່ຽງ ແລະ ກໍເພີ່ມຄວາມອັນຕະລາຍນຳດ້ວຍ. ມູນນິທິສາຍໃຈລາວ 1666 ໜ່ວຍກູ້ໄພບ້ານຫ້ອມ ໄດ້ແຈ້ງວ່າ ເວລາ 14 ໂມງ 35 ນາທີ ໄດ້ເກີດເຫດການດິນພາຍໃນຖ້ຳມີການສະໄລຕົວລົງມາປິດປາກຖ້ຳ ໃນຈຸດທີ່ກຳລັງມີການປ້ຳອາກາດເຂົ້າໄປພາຍໃນຖ້ຳ, ເຊິ່ງເຫດການນີ້ສະແດງໃຫ້ເຫັນວ່າດິນໃນຖ້ຳບໍ່ໄດ້ແຂງແຮງຢ່າງທີ່ຄິດ ແລະ ພ້ອມທີ່ຈະຖະຫຼົ່ມລົງມາໄດ້ທຸກເມື່ອ, ເນື່ອງຈາກວ່າຜະໜັງຂອງຖ້ຳກໍຄືມີການອຸ້ມນ້ຳຝົນທີ່ຕົກລົງມາເລື້ອຍໆ ເຮັດໃຫ້ດິນມີລັກສະນະແຊະ ແລະ ກໍເກີດການເຊືອຍໄດ້ງ່າຍ. ນີ້ຖືວ່າເປັນອຸປະສັກໃຫຍ່ຂອງທີມກູ້ໄພທີ່ຈະເຂົ້າໄປຂ້າງໃນ ເພາະຢ້ານໃນກໍລະນີດິນເຈື່ອນປິດປາກຖ້ຳອີກ. ຕໍ່ມາໃນເວລາ 15 ໂມງກັບ 18 ນາທີຂອງວັນນີ້, ທ່ານ ເກັ່ງກາດ ບົງກະວົງ ຫົວໜ້າທີມກູ້ໄພຂອງໄທ ໄດ້ແຈ້ງຂ່າວວ່າ ໄດ້ມີລາຍງານການເກີດແຜ່ນດິນໄຫວໃນ ສປປ ລາວ ໃນຊ່ວງບ່າຍຂອງວັນທີ 3 ເດືອນ 6 ປີ 2026 ເຊິ່ງຫ່າງຈາກຈຸດທີ່ກຳລັງປະຕິບັດງານໄປທາງທິດເໜືອປະມານ 200 ກິໂລແມັດເທົ່ານັ້ນ, ເຊິ່ງມີຜົນຕໍ່ການປະຕິບັດພາລະກິດຂອງທີມກູ້ໄພ ຫຼືວ່າສາເຫດທີ່ດິນເຈື່ອນອາດຈະມາຈາກແຜ່ນດິນໄຫວກໍເປັນໄປໄດ້. ແຈ້ງຂ່າວດີຕື່ມເນາະ ສຳລັບທ່ານ ມິໂກ ປາຊີ ທີ່ບອກວ່າຈະກັບບ້ານໃນມື້ວານນີ້ ກໍຄືມີການບອກລາກັນຄັກແນ່ ກໍຄືວ່າຈະກັບໄປຫາຄອບຄົວ, ແຕ່ວ່າຕອນນີ້ເພິ່ນຕັດສິນໃຈທີ່ຈະກັບມາຊ່ວຍທີມງານອີກຄັ້ງໜຶ່ງ ຈົນກວ່າຈະພົບສອງຄົນນັ້ນ. ທ່ານ ມິໂກ ປາຊີ ໄດ້ກ່າວວ່າ ເມື່ອຄືນຂ້ອຍໄດ້ຄິດທົບທວນຄືນກ່ຽວກັບການເດີນທາງກັບປະເທດຂອງຂ້ອຍ, ພ້ອມໄດ້ລົມກັບພັນລະຍາ ແລະ ຄອບຄົວວ່າ ຕ້ອງຢູ່ເພື່ອພາລະກິດຊອກຫາອີກສອງຄົນທີ່ຕິດຖ້ຳກັບບ້ານໃຫ້ສຳເລັດກ່ອນ, ຕົນເອງຈຶ່ງຈະກັບປະເທດໄດ້, ເພາະບໍ່ຢາກຖິ້ມໃຜໄວ້ຂ້າງຫຼັງ. ຕົນຈຶ່ງໄດ້ຖິ້ມປີ້ຍົນທີ່ວ່າໄດ້ຈອງໄວ້ລ່ວງໜ້າແລ້ວ, ກໍຄືຕັດສິນໃຈຖິ້ມປີ້ຍົນ ແລ້ວກໍກັບຄືນມາທີ່ບ່ອນປະຕິບັດງານຄືເກົ່າ, ກໍຄືຢູ່ປາກຖ້ຳ. ດຽວເຮົາຈະໃຫ້ທ່ານຜູ້ຊົມໄປເບິ່ງພາບບັນຍາກາດໃນວິນາທີທີ່ກັບຄືນມາເຖິງປາກຖ້ຳ. คุณไม่ทิ้งผม คุณไม่ทิ้งผม เซอร์ไพรส์ เซอร์ไพรส์ I'm crying Yesterday I'm crying Again I cry for everybody and then I come back Cancel cancel ແລະ ທີ່ຜ່ານໄປກໍຄືພາບບັນຍາກາດຂອງທ່ານມິໂກະເນາະ ທີ່ວ່າເພິ່ນໄດ້ກັບມາທີ່ປາກຖ້ຳອີກຄັ້ງໜຶ່ງ ຫຼັງຈາກທີ່ໄດ້ຄອບວ່າຈະກັບໄປຫາຄອບຄົວທີ່ປະເທດຟິນແລນ, ແຕ່ວ່າສຸດທ້າຍບໍ່ຖິ້ມເນາະ ບໍ່ຖິ້ມໃຜໄວ້ຂ້າງຫຼັງ, ກໍຄືກັບມາຄົ້ນຫາສອງຄົນນັ້ນຕໍ່ໄປ. ຄືໃນຕອນນີ້ການຄົ້ນຫາຜູ້ປະສົບໄພອີກສອງຄົນນັ້ນ ແມ່ນຍັງຄົງສືບຕໍ່ໄປເລື້ອຍໆເນາະ ແລ້ວກໍມີການວາງແຜນໃໝ່ໆກັບທີມງານກູ້ໄພ ແລະກະຊ່ຽວຊານທີ່ມາສົມທົບຈາກຕ່າງປະເທດຫຼາຍທ່ານເນາະ ທີ່ວ່າເຂົ້າມາ. ດຽວໄປຟັງແຜນໃໝ່ທີ່ເພິ່ນມີການວາງແຜນນຳກັນ, ດຽວໄປຟັງນຳກັນເລີຍ. ໂອເຄ ครับ สวัสดีครับผม ครับ ขออนุญาตสรุปแผนการปฏิบัติการในวันนี้นะครับ ตอนนี้วันที่เท่าไหร่ 3 วันที่ 3 เดือน 6 เวลา 10 นาฬิกา 30 นาที หลังจากที่มีการประชุมแบ่งหน้าที่งานของแต่ละฝ่ายไปเรียบร้อยแล้วนั้นนะครับ จะกล่าวโดยสรุปเพื่อทำความเข้าใจว่าวันนี้เราจะทำอะไรบ้างนะครับ โอเค นี่ครับ เราจะมีจุดศูนย์กลางนะครับ เป็นแอดมินหรือว่า IC คือจุดรวบรวมข้อมูล และอนุมัติอนุญาตการปฏิบัติการทั้งหมด โดยแบ่งทีมมาทั้งหมดสี่ทีมหลักวันนี้ครับ ทีมแรกคือทีมในถ้ำ ก็คือจะแบ่งเป็นข้างในถ้ำและข้างนอกถ้ำ โดยข้างในถ้ำหมายรวมถึงข้างหน้าถ้ำ บริหารจัดการน้ำ ดูดน้ำ ปั๊มน้ำ เอาปั๊มเข้าไป ดูดตรงไหนบ้าง ออกมายังไง ได้ผลยังไง วิเคราะห์สรุปโดยผมกับอาจารย์เทงลี่ และสั่งงานดำเนินการต่อไป ข้างนอกถ้ำอาจารย์เทงลี่ได้วางแผนในการดูดน้ำจากทางออกไว้หมดแล้ว เพื่อให้การโฟลว์ข้างหลังเป็นไปได้อย่างสมบูรณ์ตามรถแมพของอาจารย์เทงลี่ ขออนุญาตบอกรถแมพทีแล้วกัน รถแมพก็คือปิดหัวเปิดท้ายระบายกลาง เพื่อการบริหารจัดการน้ำให้ได้ไวที่สุด เพราะความสำคัญในตอนนี้คือเราต้องจัดการน้ำให้ได้ โอเค เพราะฉะนั้นต่อจากอันนี้ขออนุญาตข้ามมาที่ทีมสแกน สแกนก็ว่าเราจะมีตาที่สาม มองว่าน้ำที่เราออกมาแล้วเนี่ย ทำไมมันถึงหาย หายไปแล้วมันกลับไปเข้าถ้ำไหม ถ้ากลับไปเข้าถ้ำ เราต้องเปลี่ยนแหล่งน้ำ เพื่อไม่ให้น้ำกลับไป คนเข้าไปทำงานจะได้ปลอดภัย ถ้าเขาปลอดภัยมันแห้ง ดีไม่ดีเขาจะออกมาเพิ่มเองก็ได้ นักสแกนไปต่อ สแกนหาปล่องต่างๆ หาทางเข้าของน้ำ ตามรถแมพอาจารย์เหมือนกัน ออกมาแล้วน้ำมันไปไหน เข้าหม่องเดิมไหม น้ำเข้าตรงไหน บริหารการน้ำตรงนั้นนะครับ ต่อจากนั้นเป็นทีมโรปเทคนิค เท ທີມນີ້ຈະບວກກັບທີມສະແກນຂອງການທາງການລາວນະ ເດີນຂຶ້ນໄປບົນເຂົາ ເຫັນປ່ອງທີ່ເຮົາເຈີປະມານເຈັດແປດປ່ອງນະ ເຮົາຈະລົງທຸກປ່ອງເພື່ອໄປຟັງສຽງວ່າມີສຽງຄົນໄໝ ວິເຄາະ ເພື່ອມີສຽງລອດກັບມາໄໝ ສະແກນວ່າ ແລ້ວກໍມາ ທຸກຢ່າງນະ ມາບວກກັນວ່າຮູຕ່າງໆນານາເນີ້ຍ ມັນໃກ້ກັນແຄ່ໄຫນ ມີໂອກາດເຂົ້າໄປເຖິງຈຸດທີ່ເຂົາຢູ່ຫຼືເປົ່ານະຄັບ ແລະ ທີມສຸດທ້າຍຄືທີມເມດິກ ທີມສຳຄັນທີ່ສຸດ ຖ້າພວກເຮົາກໍແລ້ວແຕ່ ໃຜກໍແລ້ວແຕ່ທີ່ປະຕິບັດງານ ໄມ່ລວມເຖິງໃນຖ້ຳ ນອກຖ້ຳ ທີມສະແກນ ທີມລົດ ທຸກທີມເກີດອຸບັດຕິເຫດ ຫຼືອະໄລກໍແລ້ວແຕ່ ຕົງນີ້ຕ້ອງພ້ອມໃຫ້ບໍລິການເຕັມຮູບແບບ. ຕອນນີ້ເຮົາໄດ້ຈັດຫາເວຊະພັນມາຮຽບຮ້ອຍແລ້ວ ຮຽບຮ້ອຍແລ້ວ ລວມເຖິງສອງຄົນຂ້າງໃນດ້ວຍຄັບ ທີມນີ້ອາດຈະໝາຍຄວາມລວມເຖິງທີມນຳຍ້າຍ ເຄື່ອນຍ້າຍ ຂົນສົ່ງ ຈາກຕົງນີ້ອອກໄປທີ່ລົງເຮືອ. ແລະ ທັງໝົດນີ້ ທັງສີ່ໂຄງສ້າງໃຫຍ່ໆ ຈະມາລວມກັນທີ່ໂຄງສ້າງຫຼັກທີ່ແກນກາງຄື IC ແລະ ແອດມິນ ໃນການທຳຂໍ້ມູນ ລວບລວມຂໍ້ມູນເພື່ອ analyze ໃນເວລາ 15 ນາລິກາ ຄືເວລາບ່າຍ 3 ນະຄັບ ເວລາ 15 ນາລິກາ ເມື່ອລວບລວມຂໍ້ມູນແລ້ວ analyze ຮຽບຮ້ອຍ ເຮົາຈະປະຊຸມວາງແຜນກັນອີກທີໜຶ່ງວ່າ ເຮົາຈະເດີນໃນຮູບແບບໄຫນ ຈາກການທີ່ໄດ້ຂໍ້ມູນຂອງແຕ່ລະຝ່າຍມາ. ໃຊ່ ແລ້ວເຮົາກໍຈະສົ່ງຂໍ້ມູນຜ່ານຊ່ອງທາງນີ້ຕໍ່ໄປ. ໃຊ່ຄັບຜົມ ຂອບຄຸນຄັບ. ກ່າວໂດຍລວມກໍຄືວ່າ ນະ ວັນນີ້ສັນຍານບົ່ງຊີ້ວ່າສອງຄົນນັ້ນຢູ່ຈຸດໄຫນ ຍັງໄມ່ຢືນຢັນນະຄັບ ຍັງໄມ່ຢືນຢັນ ກຳລັງເລັ່ງກັນສຸດໆ ທຸກພາກສ່ວນນະຄັບ. ຜົມວ່າປະມານນີ້ ຄັບຜົມ ຂອບຄຸນຄັບ ຂອບຄຸນຄັບ. ແລະ ທີ່ຜ່ານໄປກໍຄືແຜນທີ່ເພິ່ນກຳລັງຈະປະຕິບັດໃນມື້ນີ້ເນາະ ເຊິ່ງວ່າວາງແຜນກັນເປັນຢ່າງດີ. ຄືຕອນນີ້ນອກຈາກຈະເພິ່ງພາທີມກູ້ໄພ ແລະ ກໍຊ່ຽວຊານຕ່າງປະເທດແລ້ວ, ສິ່ງສັກສິດກໍເປັນອີກໜຶ່ງສິ່ງທີ່ຍຶດໜ່ຽວຈິດໃຈຂອງທຸກຄົນທີ່ວ່າຢູ່ທີ່ນັ້ນ ແລະ ກໍບໍ່ລືມທີ່ຈະກາບໄຫວ້ບູຊາ ລວມທັງການຂໍພອນຈາກສິ່ງສັກສິດໃນພື້ນທີ່ ເພື່ອໃຫ້ປາຕິຫານມັນມີຈິງ ແລະ ກໍຊ່ວຍອຳນວຍຄວາມສະດວກໃນການເຮັດວຽກຂອງທີມງານກູ້ໄພ ແລະ ຊ່ຽວຊານ ໃຫ້ເຮັດວຽກໄດ້ສະດວກ ເພື່ອໃຫ້ພົບໂຕທັງສອງຄົນນັ້ນໄວໆ. ດຽວໄປເບິ່ງພາບບັນຍາກາດນຳກັນ. ປະເສີດເປີດໂລກພະຄາຖາ ນະຈຳເປັນໂມບັງເກີດ ພຸດເປີດໃຫ້ເຫັນ ອິຕິອະລະຫັງ ອິຕິປິໂສ ໂລການາຖັງ ພຸດທັງບັງເກີດ ທຳມັງບັງເກີດ ສັງຄັງບັງເກີດ ພະພຸດທະເຈົ້າປະເສີດເປີດໂລກພະຄາຖາ ນະຈຳເປັນໂມບັງເກີດ ພຸດເປີດໃຫ້ເຫັນ ອິຕິອະລະຫັງ ຈັກກະວາລະນິຕິ ຈັກກະວານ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 . ຈະໄດ້ປຸກໄຟໃນຕົວຄຸນ. ແລະ ທີ່ຜ່ານໄປກໍຄືການຂໍພອນ ແລະ ກໍໄຫວ້ເຈົ້າທີ່ເຈົ້າທານເນາະ ທີ່ວ່າເພິ່ນປົກປັກຮັກສາຄຸ້ມຄອງຢູ່ທີ່ນັ້ນ. ຄືອັນນີ້ມັນເປັນເລື່ອງຂອງຄວາມເຊື່ອ ມັນຕິດພັນກັບຊີວິດຂອງຄົນລາວຄົນໄທຂອງເຮົາຢູ່ແລ້ວ ຕ້ອງໄດ້ເຮັດ ບໍ່ວ່າຈະໄປຢູ່ໃສກໍຕາມ. ຄືຕອນນີ້ຕ້ອງໄດ້ເພິ່ງປາຕິຫານຫຼາຍໆແລ້ວ ເນື່ອງຈາກວ່າເວລາມັນລ່ວງເລີຍມາເຖິງ 10 ກວ່າວັນແລ້ວ. ທາງທີມງານຫຼາຍໆຄົນກໍເມື່ອຍເຕັມທີ່ແລ້ວ, ຫຼາຍຄົນກໍຢາກຈະກັບບ້ານ, ຢາກຈະພັກ, ຢາກຈະໄປຫາຄອບຄົວ, ແຕ່ດ້ວຍພາລະກິດທີ່ວ່າຍັງບໍ່ສຳເລັດ ແລະ ດ້ວຍໃຈທີ່ວ່າມຸ່ງໝັ້ນຢາກຈະຊ່ວຍຄົນລາວໃຫ້ເຕັມທີ່ສຸດຄວາມສາມາດ, ຫຼາຍຄົນເລີຍຍັງມຸ່ງໜ້າຄົ້ນຫາຕໍ່ໄປເລື້ອຍໆ. ເຖິງແມ່ນວ່າຈະເກີດຄວາມຄຽດ, ທຸກຄົນກໍມີວິທີຄາຍຄວາມຄຽດແຕກຕ່າງກັນໄປ ແລະ ເຮົາຈະເອົາພາບເລື່ອງຂອງການຄາຍຄວາມຄຽດມາໃຫ້ທ່ານຜູ້ຊົມໄດ້ເບິ່ງນຳກັນ. ຊາດແບັດເຕັມ. ການໂດນໂຍກໜ່ອຍ ການໂດນ ການໂດນ ລະມັດລະວັງ. ເອົາເລີຍລະ. ນັ້ນກໍເປັນອີກໂມເມັນໜຶ່ງເນາະ ທີ່ວ່າຫຼາຍຄົນກໍໜ້າຈະໄດ້ເຫັນລະ ມີການແຊກັນຫຼາຍໃນໂຊຊຽວ ເຊິ່ງວ່າການເຮັດວຽກໃນແບບນີ້ເນາະ ມັນກະຄຽດ ມັນກະກົດດັນແນ່ນອນ, ແຕ່ວ່າຕ້ອງຫາວິທີຄາຍຄຽດ ແລະ ກະເຮັດໃຫ້ທີມມັນຜ່ອນຄາຍ ໃນການເຮັດວຽກມັນຈະໄດ້ລາບລື່ນຫຼາຍຂຶ້ນ. ມື້ນີ້ກໍມີອີກໜຶ່ງໃນຜູ້ປະສົບໄພທີ່ວ່າອອກມາກ່ອນ ກໍຄືລວມຢູ່ໃນຫ້າຄົນນັ້ນ ຊື່ວ່າທ້າວອິງ ໄດ້ຮັກສາໂຕ ແລະ ກະກັບມາແຂງແຮງແລ້ວ ໄດ້ກັບຄືນມາຊ່ວຍທີມກູ້ໄພຢູ່ຈຸດທີ່ວ່າເກີດເຫດ ເພາະວ່າເພິ່ນບອກວ່າທີມກູ້ໄພໄດ້ໃຫ້ຊີວິດໃໝ່ແກ່ເພິ່ນ ບໍ່ຢາກຈະຖິ້ມໄປ ຢາກຈະມາຕອບບຸນແທນຄຸນທີມກູ້ໄພ ກໍຄືມີການຊ່ວຍອ້າຍນ້ອງຕໍ່ໄປ. ເຖິງແມ່ນວ່າຊາວບ້ານ ແລະ ກະຄອບຄົວຂອງລາວບໍ່ຢາກໃຫ້ມາໃກ້ສະຖານທີ່ດັ່ງກ່າວອີກຕໍ່ໄປ ຄືມັນເປັນເລື່ອງຂອງຄວາມເຊື່ອ, ແຕ່ວ່າລາວກໍໄດ້ກັບມາຊ່ວຍ ເຊິ່ງມີການແກ້ເຂັດໂດຍການນຸ່ງເສື້ອແບບລວງປິ່ນເນາະ. ອັນນີ້ຄືການແກ້ເຂັດຂອງເຂົາເຈົ້າ. ດຽວໄປເບິ່ງພາບບັນຍາກາດນຳກັນ. ອອກໂຮງໝໍມາແລ້ວກໍມາຊ່ວຍວຽກເລີຍເນາະ. ແຂງແຮງເລີຍ. ຢາກໃຫ້ມາຊັ້ນນະ ເພິ່ນເວົ້າວ່າຫາກເອີ້ນຂວັນແດ່ ແລ້ວກໍ ບໍ່ຢາກໃຫ້ມາແມ່ນບໍ່? ໃຫ້ມາ ແຕ່ໃຈຢາກມາ. ແຕ່ໃຈກໍຢາກມາຊ່ວຍຢູ່. ໂອ້ ຫຼາຍໆ ຫຼາຍໆ ແຕ່ວ່າເພິ່ນກໍບໍ່ຢາກໃຫ້ມາແຫຼະ. ແມ່ນແຫຼະ ແມ່ນແຫຼະ ກັນນີ້ກໍບໍ່ຢາກໃຫ້ມາແຫຼະ ຢ້ານ ຢ້ານເປັນໄດ້ແນວ. ໂອ້ຍ ເຈີຄອນເທັນແດ່ ເຂົາຫາວິທີຕັ້ງກ້ອງ ວິທີຕັ້ງກ້ອງ. ແລະ ທັງໝົດກໍຄືຂ່າວກ່ຽວຂ້ອງກັບເລື່ອງຂອງປະຕິບັດການຊ່ວຍເຫຼືອອີກສອງຊີວິດທີ່ວ່າຍັງຕິດຖ້ຳຢູ່ເມືອງລ່ອງແຈ້ງ ແຂວງໄຊສົມບູນ. ຖ້າວ່າມີຄວາມຄືບໜ້າ ທາງທີມງານຂອງເຮົາຈະມາອັບເດດ ແລະ ກໍລາຍງານໃຫ້ທ່ານຜູ້ຊົມໄດ້ຊາບຢ່າງຕໍ່ເນື່ອງເຊັ່ນກັນເນາະ. ບັດນີ້ເຮົາມາຕໍ່ອີກຂ່າວໜຶ່ງ ກໍຄືເຈົ້າໜ້າທີ່ຕຳຫຼວດ ປກສ ແຂວງວຽງຈັນ ໄດ້ກວາດລ້າງກຸ່ມສໍ້ໂກງຊັບທາງໂທລະຄົມ ແລະ ກັກຕົວໄດ້ທັງໝົດແມ່ນ 49 ຄົນ. ອີງຕາມລາຍງານຂ່າວຂອງແຟນເພຈຄວາມສະຫງົບໃຫ້ຮູ້ວ່າ ໃນວັນທີ 1 ຫາວັນທີ 2 ມິຖຸນາ 2026 ເຈົ້າໜ້າທີ່ວິຊາສະເພາະພະແນກຕຳຫຼວດຄຸ້ມຄອງຄົນຕ່າງປະເທດ, ຫ້ອງສັນຕິບານ ແລະ ກໍພະແນກຕຳຫຼວດເສດຖະກິດຕຳຫຼວດ ກອງບັນຊາການ ປກສ ແຂວງວຽງຈັນ ໄດ້ສົມທົບກັບກົມຕຳຫຼວດຄຸ້ມຄອງຄົນຕ່າງປະເທດ, ກົມໃຫຍ່ສັນຕິບານ, ກະຊວງປ້ອງກັນຄວາມສະຫງົບ ກວດກາຄົນຕ່າງປະເທດທີ່ວ່າເຂົ້າມາເຊົ່າເຮືອນພັກ ແລະ ກໍເຮືອນຂອງປະຊາຊົນ ເພື່ອເປັນບ່ອນເຄື່ອນໄຫວກໍ່ອາຊະຍາກຳທາງລະບົບອິນເທີເນັດ ກໍຄືສໍ້ໂກງຊັບທາງໂທລະຄົມ ຈຳນວນສາມຈຸດຢູ່ພາຍໃນແຂວງວຽງຈັນ. ຈຸດທີໜຶ່ງ ກໍຄືເປັນເຮືອນພັກແອຄຳ ບ້ານຂັນໝາກ ເມືອງວັງວຽງ ແຂວງວຽງຈັນ ພົບເຫັນຄົນຕ່າງປະເທດທັງໝົດແມ່ນຈຳນວນ 16 ຄົນ, ມີສອງສັນຊາດ, ສັນຊາດຈີນຈຳນວນ 15 ຄົນ, ສັນຊາດສິງກະໂປໜຶ່ງຄົນ ແລະ ຈຸດທີສອງ ກໍຄືເຮືອນປະຊາຊົນບ້ານນາປູນ ເມືອງແກ້ວອຸດົມ ແຂວງວຽງຈັນ ພົບເຫັນຄົນຕ່າງປະເທດທັງໝົດແມ່ນຈຳນວນແປດຄົນ, ໃນນັ້ນມີເພດຍິງສາມຄົນ, ມີສອງສັນຊາດ ກໍຄືສັນຊາດຟີລິບປິນເຈັດຄົນ ແລະ ກໍມີຜູ້ຍິງສາມຄົນ, ສັນຊາດມາເລເຊຍຈຳນວນໜຶ່ງຄົນ ແລະ ຈຸດທີສາມ ກໍຄືເຮືອນຂອງປະຊາຊົນບ້ານເວີນຊານ ເມືອງວຽງຄຳ ແຂວງວຽງຈັນ ພົບຄົນຕ່າງປະເທດທັງໝົດຈຳນວນ 25 ຄົນ, ໃນນັ້ນມີເພດຍິງຫ້າຄົນ ແລະ ກໍມີໜຶ່ງສັນຊາດ ກໍຄືສັນຊາດມາເລເຊຍຈຳນວນ 25 ຄົນ, ຍິງຫ້າຄົນ. ຜ່ານການສົມທົບກັນລົງເຮັດວຽກໃນຄັ້ງນີ້ ສາມາດກວດພົບເຫັນຄົນຕ່າງປະເທດທີ່ວ່າເຂົ້າມາເຄື່ອນໄຫວກະທຳຜິດຢູ່ພາຍໃນແຂວງວຽງຈັນທັງໝົດແມ່ນ 49 ຄົນ, ເປັນຍິງແປດຄົນ, ພົບເຫັນເອກະສານໜັງສືຜ່ານແດນທັງໝົດແມ່ນຈຳນວນ 36 ເຫຼັ້ມ, ກວດພົບເຄື່ອງມືອີເລັກໂທຣນິກ ແລະ ກະເຄື່ອງມືອື່ນໆ ຈຳນວນຫຼາຍລາຍການ ທີ່ນຳໃຊ້ເຂົ້າໃນການເຄື່ອນໄຫວກະທຳຜິດ. ເຈົ້າໜ້າທີ່ວິຊາສະເພາະຈຶ່ງໄດ້ກັກຕົວພວກກ່ຽວ ພ້ອມດ້ວຍເອກະສານ ແລະ ເຄື່ອງມືອີເລັກໂທຣນິກຕ່າງໆ ໄປດຳເນີນການສືບສວນສອບສວນຕາມລະບຽບການ ແລະ ກົດໝາຍຕໍ່ໄປ. ພາຍຫຼັງສົມທົບກັນກວດກາສຳເລັດ, ກອງບັນຊາການ ປກສ ແຂວງວຽງຈັນ ໄດ້ມອບຕົວຜູ້ຖືກຫາພ້ອມກັບໜັງສືຜ່ານແດນ ແລະ ກະເຄື່ອງມືອີເລັກໂທຣນິກຈຳນວນດັ່ງກ່າວ ໃຫ້ກັບກົມຕຳຫຼວດຄຸ້ມຄອງຄົນຕ່າງປະເທດ, ກົມໃຫຍ່ສັນຕິບານ, ກະຊວງປ້ອງກັນຄວາມສະຫງົບ ເພື່ອສືບຕໍ່ດຳເນີນຄະດີກັບພວກກ່ຽວຕໍ່ໄປເນາະ. ອັນນີ້ກໍຄືເລື່ອງຂອງປາບແກ້ງສະແກມເມີຢູ່ແຂວງວຽງຈັນ. ຕອນນີ້ກະແຈກກະຈາຍໄປຫຼາຍຈຸດເນາະ, ບໍ່ວ່າຈະເຂດໃນຕົວເມືອງ, ເຂດນອກເມືອງ, ຕອນນີ້ຖືວ່າກະແຈກກະຈາຍ, ບໍ່ວ່າແຕ່ເຊົ່າໂຮງແຮມ, ດຽວນີ້ເຮືອນປະຊາຊົນກໍມີການປ່ອຍເຊົ່າໃຫ້ຕັ້ງເປັນຖານປະຕິບັດການຂອງສະແກມເມີ. ດຽວເຮົາມາຕໍ່ອີກຂ່າວໜຶ່ງ ກໍຄື ປກສ ເຂດເສດຖະກິດພິເສດສາມຫຼ່ຽມທອງຄຳ ລົງກວດກາຕິດຕາມຕຶກອາຄານບັນດາຄຸ້ມຢູ່ໃນເຂດເສດຖະກິດພິເສດສາມຫຼ່ຽມທອງຄຳໃນແຂວງບໍ່ແກ້ວ. ອີງຕາມການລາຍງານຂອງແຟນເພຈຄວາມສະຫງົບໃຫ້ຮູ້ວ່າ ໃນວັນທີ 29 ພຶດສະພາ 2026 ທີ່ຜ່ານມາ, ກອງບັນຊາການ ປກສ ເຂດເສດຖະກິດພິເສດສາມຫຼ່ຽມທອງຄຳ ຮ່ວມກັບຫ້ອງການຮັກສາຄວາມປອດໄພ ນຳໂດຍທ່ານພັນເອກ ວິພາກອນ ສິງຈັນທາ ຮອງຫົວໜ້າກອງບັນຊາການ ປກສ ເຂດເສດຖະກິດພິເສດສາມຫຼ່ຽມທອງຄຳ ເຄື່ອນໄຫວຕິດຕາມກວດກາຕຶກອາຄານບັນດາຄຸ້ມຢູ່ໃນເຂດເສດຖະກິດພິເສດສາມຫຼ່ຽມທອງຄຳ ໂດຍໄດ້ແບ່ງອອກເປັນສີ່ໂຊນ ກໍຄືໂຊນ A ປະກອບມີ 19 ຄຸ້ມ ແລະ ໂຊນ B ປະກອບມີ 18 ຄຸ້ມ ແລະ ໂຊນ C ປະກອບມີສາມຄຸ້ມ ແລະ ໂຊນ D ປະກອບມີແປດຄຸ້ມ. ຜ່ານການລົງຕິດຕາມກວດກາຕົວຈິງ ແມ່ນບໍ່ພົບເຫັນກຸ່ມຄົນທີ່ວ່າເຄື່ອນໄຫວກໍ່ອາຊະຍາກຳສໍ້ໂກງຊັບທາງໂທລະຄົມ, ມີພຽງແຕ່ຄົນສັນຊາດມຽນມາຈຳນວນໜຶ່ງທີ່ວ່າອາໄສຢູ່ເປັນຄອບຄົວ ແລະ ກໍເປັນຜູ້ດູແລປົກປັກຮັກສາຕຶກອາຄານ. ສ່ວນສະຖານທີ່ໂຮງແຮມ ແລະ ກະອາພາດເມັນ ແມ່ນມີຄົນສັນຊາດຈີນຈຳນວນໜຶ່ງໄດ້ອາໄສພັກເຊົາຢູ່. ສຳລັບແຜນການຕໍ່ໜ້າ, ກອງບັນຊາການ ປກສ ເຂດເສດຖະກິດພິເສດສາມຫຼ່ຽມທອງຄຳ ຈະສົມທົບກັບພາກສ່ວນທີ່ກ່ຽວຂ້ອງ ສືບຕໍ່ດຳເນີນການຕິດຕາມ, ເຝົ້າລະວັງ ແລະ ກໍລົງກວດກາແຕ່ລະໂຊນເປັນປົກກະຕິປະຈຳອາທິດ. ຖ້າຫາກມີຂໍ້ມູນແຫຼ່ງຂ່າວທີ່ມີມູນຄວາມຈິງແທ້ ກໍຄືວ່າຈະມີການເຄື່ອນໄຫວສໍ້ໂກງຊັບທາງໂທລະຄົມ ແມ່ນຈະໄດ້ດຳເນີນການແກ້ໄຂຕາມລະບຽບກົດໝາຍ. ທັງນີ້ກໍເພື່ອເປັນການສະກັດກັ້ນກຸ່ມຄົນບໍ່ດີ ທີ່ຈະນຳໃຊ້ເຂດດັ່ງກ່າວເຄື່ອນໄຫວອາຊະຍາກຳສໍ້ໂກງຊັບທາງໂທລະຄົມ ແລະ ກະເພື່ອເຮັດໃຫ້ເຂດເສດຖະກິດພິເສດສາມຫຼ່ຽມທອງຄຳມີຄວາມສະຫງົບ, ມີຄວາມປອດໄພ ແລະ ກະເປັນລະບຽບຮຽບຮ້ອຍ. ກໍຄືຕ້ອງໄດ້ຕິດຕາມຢ່າງໃກ້ຊິດເນາະ ເພາະວ່າຕອນນີ້ເຂົາເຈົ້າອອກໄປໝົດແລ້ວ, ລະວັງຢ້ານເຂົາເຈົ້າກັບຄືນມາ ເພາະວ່າຕອນນີ້ກໍຖືວ່າການປາບປາມຄ່ອນຂ້າງທີ່ຈະດຸເດືອດຫຼາຍ, ບໍ່ສະເພາະແຕ່ເພື່ອນບ້ານຂອງເຮົາຢ່າງກຳປູເຈຍ, ມຽນມາ ແລະ ໄທ, ລາວເຮົາກໍດຸເດືອດບໍ່ຕ່າງກັນ ແລະ ກໍມີການຈັບກຸມຄົນຕ່າງຊາດ ແລະ ກໍມີການສົ່ງກັບປະເທດຄ່ອນຂ້າງທີ່ຈະຫຼາຍໃນຊ່ວງຫຼັງໆມານີ້. ອັນນີ້ກໍຄືເນື້ອໃນຂອງຂ່າວ. ບັດນີ້ເຮົາຂໍຝາກເນາະ ສຳລັບທ່ານໃດມີແຜນທີ່ຢາກຈະເຂົ້າມາທ່ອງທ່ຽວ ສປປ ລາວ, ການຮູ້ຂໍ້ມູນສະຖານທີ່ທ່ອງທ່ຽວ, ທີ່ພັກອີ່ຫຍັງຕ່າງໆລ່ວງໜ້າເປັນສິ່ງທີ່ດີ, ປ້ອງກັນການຖືກເອົາປຽບຈາກມິດສາຊີບຕ່າງໆເນາະ. ເຮົາແນະນຳເວັບໄຊ migura.com ເນາະ, ເປັນເວັບໄຊນ້ອງໃໝ່ທີ່ສະໜອງຂໍ້ມູນກ່ຽວກັບການທ່ອງທ່ຽວ, ເຊິ່ງບໍລິການແບບຟຣີໆ 100% 100% ແລະ ສຳລັບທ່ານໃດທີ່ວ່າສົນໃຈຢາກຈະໄດ້ຂໍ້ມູນການທ່ອງທ່ຽວ ສປປ ລາວ ກໍຄືສາມາດເຂົ້າໄປສຶກສາໄດ້ ແຕ່ກ່ອນອື່ນກໍຕ້ອງໄດ້ສະໝັກກ່ອນເນາະ. ສຳລັບວິທີການສະໝັກ ສາມາດເຂົ້າໄປເບິ່ງທີ່ຄອມເມັນຂອງເຮົາເນາະ ເຊິ່ງເຮົາຈະແປະໄວ້ໃຫ້ເນາະ. ແລະ ກໍຂ່າວດີສຳລັບເຈົ້າຂອງກິດຈະການເຊັ່ນກັນເນາະ ແຫຼ່ງທ່ອງທ່ຽວຕ່າງໆ ຮ້ານອາຫານຕ່າງໆ ບ້ານພັກ ໂຮງແຮມ ລົດເຊົ່າ ຫຼືວ່າບໍລິການນຳທ່ຽວ ຄືຕອນນີ້ທາງເວັບໄຊ migula.com ຂອງເຮົາ ກໍຄືເປີດໃຫ້ທ່ານໄດ້ຝາກທຸລະກິດຂອງທ່ານແບບຟຣີໆ ແຖມມີໂປຣໂມຊັນສຳລັບທ່ານທີ່ວ່າລົງທະບຽນເຂົ້າໃຊ້ໃນຕອນນີ້ຈະໄດ້ຮັບ 1 ລ້ານຄະແນນທັນທີ. ເຊິ່ງເວັບໄຊ migula.com ເປັນເວັບໄຊສະໜອງຂໍ້ມູນການທ່ອງທ່ຽວທີ່ກຳລັງໄດ້ຮັບຄວາມນິຍົມຈາກນັກທ່ອງທ່ຽວທັງພາຍໃນ ແລະ ຕ່າງປະເທດ. ຢາກໃຫ້ນັກທ່ອງທ່ຽວເຫັນທຸລະກິດຂອງທ່ານ ຢ່າລືມມາຝາກທຸລະກິດຂອງທ່ານໄວ້ກັບ migula.com. ວິທີການສະໝັກເບິ່ງໃນຄອມເມັນຂອງເຮົາໄດ້ເລີຍ. ແລະ ທັງໝົດກໍຄືສິ່ງທີ່ເຮົາເກັບມາເລົ່າສູ່ຟັງ. ຫວັງວ່າທ່ານຈະໄດ້ຮັບສາລະດີໆ. ສຳລັບທ່ານທີ່ວ່າເບິ່ງລາຍການເຮົາຢູ່ ຄິດເຫັນຈັ່ງໃດກັບສິ່ງທີ່ວ່ານຳສະເໜີໄປ ກໍຢ່າລືມຝາກໄວ້ພາຍໃຕ້ຄອມເມັນຂອງເຮົາ ແລະ ຂ້າພະເຈົ້າຈະເຂົ້າໄປອ່ານດ້ວຍຕົນເອງ. ຂໍຂອບໃຈ. ຊ່ອງທາງທີ່ຄຸນສາມາດຮັບຊົມຂ່າວສານຈາກ Time to Share Studio Fanpage Time to Share Laos YouTube Time to Share TikTok Time to Share Laos Facebook ສິງດາລາ ສາຍລິນ. ຢູ່ເມືອງລາວໃຊ້ແຕ່ເງິນກີບລາວ ແລະ ສົ່ງເສີມຜະລິດຕະພັນພາຍໃນ ເພື່ອຫຼຸດຜ່ອນການນຳເຂົ້າສິນຄ້າ ແລະ ແກ້ບັນຫາເງິນຕາ. Subscribe for more video.